መርሐባ ብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መተቅብለት እብ ወክድ ስቱድዮና ከል ሕሳዕ ሰማን ገብአላ። ናይ እላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ርኢስ እስያስ አፈወርቂ እበ መናሰበት ሙዳፍዐት ኮሮና ቫይረስ ልእከት ነድአ። እብ መናሰበት በዓል ፋዘጋ ዋዕድ ወዐዝ ነድአ። ሐብሬ ምን ውዛረት ዓፍየት እበ ከስስ እስክ እላ ዲብ ገሽለት ቭሮና ለወሰከው አንፋር ክምሰል ዜደው ተሐበረ። ገሽለት ኮሮና ዲብ ዐለም ተስሐብብ ክመ ሌጠ አመረ። ፈረንሳ ሜዛንየት ጋብሆት ኮሮና ትቀርር ክም ህሌት ሸረሐ። ሩስያ ዝያድ መትደጋግ ምን ኮሮና ቫይረስ እግል ትውዴ መትፋቀዲ ቀደመ። እብ ተፋሲሉ እግል ንትዐዴ፣ ርኢስ እስያስ አፈወርቂ ዲብ ሸዐብ ኤሪትርያ ናይ መዳፍዐት ልእከት ነድአ። ታምም ጽበጣ ምን ሙሳ መሐመድ አድም። መልእኽቲ መኸተ። ፈለማ ንህዝቢ ኤርትራ ኣብ ውሽጥን ወጻኢን ጥዕናን ቅሳነትን ራህዋን። እሰልፍ፣ እግል ሸዐብ ኤሪትርያ ዲብ ዐድ ወካርጅ ዓፍየት ታመት፣ ረሀየት ወሰካበት እተምኔ። ለህሌነ ዲበ መደት እምትሓን፣ እብ ፈሀም ዛይድ ወሽቅል ድቁብ እንደ ዳፈዕነ እግል ንትዐደያ፣ ናይ ኩሉ መስኡልየት ወጠንየት ተ። እብ ገሽለት ዐደዮ ሕማም ኮሮና እግል ነአንብት። ዲብ ዘመናይ ታሪክ ዐለም፣ እብ ኩሉ ምቅያሱ ለኢትሰአ፣ አመት አለባ ለጀረ ሐርብ ቱ። እብ ክሱስ አስሊቱ፣ ምጽኦቱ ትግበእ ወእተየ ደረጀት እግል ልብጸሕ ክምቱ፣ እግል ነአምሩ ወንጌምሙ ሰበት ይእንቀድር፣ ክም ሐርብ ዐደዮ፣ እምበል አደቀቦት ክልኩል ሕርያን ብዕድ አለብና። አስክ እሊ ወቅት እሊ እንዴ እምቤ እግል ንብለስ ዲቡ ለእንቀድር እስባት ሰበት አለብና፣ ለገሽለት ዐደዮ አስክ እብ ተማመት በደ ሌጠ ምን እምብል ተሐይስ። መጥመጦርላ ሐርብ መዳፍዐት ገሽለት ኮሮና ቫይረስ፣ ወራታት ዐማር እብ ዕጹፍ እንዴ አደቀብና፣ እብ መዕጸም ወመሰባል እግል ንክደም ቱ። ለገሽለት ሕማም ዐደዮ፣ መርበይ ሄራርና ወሀዳፍና እንዴ አቅዌተና፣ እግል ተአትሐምቀና ወትምለከና አለባ። እምቡታም ለጸንሐና በርናምጃት ዐማር፣ እብ ዕጹፍ እንዴ አተረድና እግል ንክደም ዲቡ ቱ። ምነ አሀምየት ለቡ በርናምጃት ብዞሕ እግል መሰል ሑዳም እግል ንስሜ። እግል ወቅት ዝላም ከረም ለለአትሐዘ መዳላይ፣ ዲብ መናጥቅ ምውዳቅ ጸሓይ ወምግብ፣ ምስል እምባተት ወቅት መልሐተይ ብጉሳም እግሉ ለጸንሐና ወዲብ አትሻፈጎት ለህሌነ ዳይ ቱ። እግለ ፈይሐት መዳፍዐት ወራር አንበጣ፣ መቅደረት ወሒለት መዳፍዐትነ እንዴ ነአደቅብ፣ ዝያድ ኩሉ ዲብ ባካት ከዛናትነ ለሀለ እግልነ አብካት እብ ተአስትህል እግል ንትነፈዕ እቡ ቱ። እግል መደት ቀይም ወሐጋይመ፣ ለናይ ዐማር ጀሪፍ መቅደረትነ እንዴ ዓቤነ፣ አስክ ደንጎበ ሰነት 2020 መዳፍዐትነ እግል ነአደቅብ ቱ። ዲብ መንጠቀት ዐማር ምውዳቅ ጸሓይ፣ እግል አውርሐት ሰብተምበር ወኦክቶበር ለለአትሐዜነ መዳላይ እንዴ እንወዴ፣ ለለአደምዕ በርናምጃት ዐማር ኢቱናም ህሌና። ዲብ ኩሉ አቃሊም ዐማር፣ ብንየት ተሕትየት ወዝያድ ኩሉ ሽቅል ዐማር አግቡይ መዋሰላት እበ ለብናተ ሒለት እግል ንሽቄ ዲቡ ቱ። ዲብ ዐማር ማይ ለብናቱ በርናምጃት ምን ለዐል ኩሉ እህትማም ህዩብ ሀላ። ዲብ መዋሰላት ሸዐብ ሳፊ ወሻፍግ ለሔሰት መቅደረት ክም ተሀሌ እግል ልትከደም ዲቡ ቱ። ከደማት ጣቀት ምስል ኩሉ ለሀለ እግላ መታክል ዲብ ለትደቀበት ደረጀት እግል ለአብጽሐነ ለቀድር መትዐደይ መሻሬዕ ዲብ ፍዕል ክምሰል ልተርጀም እግል ንትጻገም ቱ። ለለአትሐዘ ከደማት አሳሲ ደማነት ክም ተሀሌ እግሉ መትጻጋም ምን አውለውያትና ቱ። እሊ ወራታት እሊ፣ አስክ ሰር ወርሕ ስስ አውመ፣ አስክ ሰለስ ርቡዕ ወግርበት ሰነት 2020 ለሀላቱ። ዲብ ሰነት 2021፣ በደል ዲብ ወቅት ታምም ስዔ ስዔ እምብል፣ ለሸቄናሁ በርናምጃት እተ አስትህል እንዴ ትጌመመ፣ ለመሻርዕ ወሄራር መዳፍዐትነ እግል ዐማር እግል ለአተላሌ ቱ። ምስለ ለኢተርፍ ወዲበ ለንኤትኑ በርናምጃት፣ መሐለኪት ለከልቅ፣ መዳፍዐት ሕማማት ዐደዮ፣ መዳፍዐት እግል ዐማር ለትጠልበ ምኒነ መሻረከት ከህላት ወመዐጸም እንዴ ነአደቅብ፣ ወተጅርበት ለለሐለፍናሁ ሄራር እንዴ ነሐፍዝ፣ ምስለ አስክ እላ ዲብ መጅተመዕነ ሳብቅ ለሀለ ፈሀም ዛይድ ወመዳላይ እግል ለገብአት መዳፍዐት፣ ምስል ለልሐብን መትሰባል ወመዐጸም ቅዋት ድፋዕ፣ እብ ደማነት ታመት ረአስነ ቀደም ክምሰል ነአሳድር ሸክ አለቡ። ዲብ ካርጅ ለህለው ኤሪትርይን፣ ዮምመ ክማለ ለአከደወ መሻረከት ዛይደት ለትወጅቦም ሐምደ ዲብ አካነ እንዴ ህሌት፣ ምን መዳፍዐት ገሽለት ኮሮና ወኬን፣ እግል ከሊቅ ለሔሰ ወለፈይሐ አብካት እግል ልዳለው አትፋቅድ። ዒድ ፋሲካ በኪት ወስዒድ፣ አምቡተት ስያም ረመዳን እብ ኬሩ ወከረም ራሸት እተምኔ። ዐውቴ እግል ገቢል። ሰናይ ምንዮት ርሑስ ፋሲካን ብሩኽ ረመዳንን ምስ ጥሉል ክራማት። ዓወት ንሓፋሽ። ዐቃቤ መንበር ቅዱስ ፓትርያርክ ቤተ ክርስቲያን ኦርቶዶክስ ተዋህዶ ኤርትራ ብፁዕ አቡነ ጴጥሮስ እብ መናሰበት በዓል ፋዘጋ ወዐዝ ሀባ። ብፁዕ አቡነ ጴጥሮስ ዲብ ወዐዙ ምጽአትለ ዒድ ለከስስ ተውዳሕ ኮለ ቀደመ። እብ መናሰበት ሕማም ኮሮና ቫይረስ አዳም ዲብ አብያቱ ሰበት ገሳ ምን ዔቅቢቱ ሬመ በህለት ክምሰል ኢኮን፣ እክል እክል ዲብ አብያቱ እንደ ገብአ ዲብ ዝያድ ዕባደት እግል ልግበእ ክምሰል ቀድር እንደ ሐበረ፣ ሸዐብ ለእብ ሕኩመት ለፈግረ መምሬሕ ዲብ ፍዕል እንደ አውዐለ ርሑ ምን እሊ ሕማም መዐቅባይ እግል ልዕቀብ ላከ። ብፁዕ አቡነ ጴጥሮስ እንደ አትለ ሄኒ፣ ገሽለት ሕማም ኮሮና ቫይረስ እግል ትትከረዕ ልትከደም እቱ ለሀለ ወክድ፣ መቅደረትና ለሰምሐ እብ ነሐር ልግበእ ወማል እግል ንቀድም ላከ። እት ደንጎበ ሄኒ፣ እግል ሸዐብ ኤሪትርያ እብ ዓመት ሙእምኒን ዲን ክስታን እብ ፍንቲት በዓል ፋዘጋ በኪት እግል ልግበእ ወእብ ሕማም ኮሮና ቫይረስ ለትጸበጠው ካልቅ እግል ልሽፈዮም ተምነ። ሐብሬ ምን ውዛረት ዓፍየት። ኩልኩላም ለጸንሐው ዕምሮም ምን 22 እስክ 50 ሰነት ለበጽሕ አርበዕ መዋጥኒን፣ ዲብ ዮም 17 ወ18 አብሪል ዲብ ወጠንያይ መዓምል እባ ገብአ እግሎም ፍሒስ ሕማም ኮሮና ቫይረስ ጸንሐ ዲቦም። ምን እሎም ለሰለስ አንሳት ለራብዓይ ሄኒ ወድ ተብዐት ዲብ ገብእ፣ ለሰለስ ስፈርያት ጥያራት እንዴ ኢባጥር ለአተው ሐቴ ዲብ ቀበት ዐድ ለጸንሐት ተ። ምስል እሎም ዲብ ኤሪትርያ ብሕማም ኮሮና ለትጸበጠው መዋጥኒን ዕልቦም 39 ባጽሕ ሀላ። ክሎም ሄኒ ዲብ እስብዳልየት እንዴ አክረረው ለትትሐዘ መራዐየት ገብእ እግሎም ህሌት። እሊ ክእነ ዲብ እንቱ፣ ሰለስ ምና ዲብ እስብዳልየት ለጸንሐው ሕማም ኮሮና ቫይረስ እባ ገብአ እግሎም ፍሕስ ምነ ሕማም ክምሰል ሐየው ሰበት ተአከደ፣ ምን ዮም 18 አብሪል እስክ አብያቶም ሱርሓም ህለው። ውዛረት ዓፍየት፣ 18 ወርሕ 4 ሰነት 2020። ዲብ ሽዌደን ለትነብር ኤሪትርያይት ዓኢላት አሰይድ ዝሙይ ተከስተ ወአሰይዳ ውባ ህብቴስ፣ እግል ረዘቆ ሰንዱቅ መዳፍዐት ኮቫድ 19 ኦሮት ሚልዮን ናቅፈ ክምሰል በርዐው አምዕላይ ተቅሪር ውዛረት ዓፍየት ሐበረ። እምበል እሊ፣ ዲብ ለትፈናተ ድዋራት ወጠን ለነብሮ ብዝሓም መዋጥኒን እብ ስሞም ወስም ዓኢላቶም ለአፍገረዎ ምን 3000 እስክ 625,000 ናቅፋ ወ154,000 ዶላር ክምሰልሁመ፣ መአሰሰት ፈሐም ወዕጨይ ጸገሬዳ ሀይሌ፣ ሸሪከት መዲና፣ መትዓብ እዴ ወመአሰሳት ብሕታ ሜቲኮ ክል ምኖም ከ5000 ናቅፋ ዲብ ሕሳብ ባንከት ወጠንየት ቫይረስ ኮሮና አተ ሀላ። እሊ ክእነ ዲብ እንቱ፣ ዲብ ቤይሩት ልብናን ለነብሮ መዋጥኒን 6532 ዶላር አሜሪካ እግል ነፍሱ ለሀደፍ በርዐው። ኤሪትሪን ስካን ጅምሁርየት ሱዳንመ ትብርዓቶም እንደ አተላለው፣ ዲብ ቦርት ሱዳን ለነብሮ ስካን ሚልዮን ጀኔ፣ ጃልየት ስካን ከሰላ 300,000 ጀኔ፣ አንፋር መክተብ ሰፋረት ኦሮ ሚልዮን 26,000 ጀኔ፣ ስካን ገዳርፍ 50,000 ጀኔ፣ ጃልየት ኸርቱም 50,000 ጀኔ፣ አብያት ክስታን ቅዱስ ሚካኤል ወአቡነ አረጋዊ ኸርቱም 30,000 ጀኔ፣ አንፋር ሸባባት ጀብሀት ሸዕብየት እግል ዲሞቅራጥየት ወዐዳለት 1850 ዶላር፣ ብዝሓም አፍራድ ስካን ከርቱም ሄኒ 1,200,000 ጀኔ ወ600,500 ዶላር አሜሪካ ትበርዐው። ሱዳን ለነብሮ መዋጥኒን እብ ዓመት 3,277,920 ጀኔ ሱዳን ወ10,500 ዶላር እግል ረዘቆ ሰንዱቅ ኮቪድ 19 ትበረዐው። እብ ጀህት ብዕደት ዲብ አቅሊም ምግብ ሸዐብ ምዲርየት አክርያ ዲብ እዳረቱ እግላ ሀለው ሐድ 358 ጉዳም ሰዳ። ለተሄበት ሰደይት 90,000 ናቅፋ ለልትወገም እብ ንዕየት ወማል ምን ሸዐብ ለትረከባ፣ ክምሰልሁማ ዲብ እዳረት ለሸቁ ሐምስ ፍርም ለአፍገረው 35,000 ናቅፋ ለከምክምቱ። ዲብ ምዴርየት ሰገነይቲ እግል ሀወኖት ገሽለት ኮሮና ቫይረስ እብ ሕኩመት ለፋግራ መምሬሕ ዲብ ፍዕል እግል ልውዓል ለትነሰአት ምስዳር ፍገሪት ሰኔት ትትረከብ ምና ክምሰል ህሌት ሸርሐ። ዲብ እያም ለሰልፍ ልትርኤ ለዐላ ይአትመሞት ማሕበራይ መትረያም ለከይድ ተጃምዕ ወዐዳጋ ሰንበት ንኢሽ ለብቆት እት ሕሳብ እንዴ አቴት፣ ምስዳር ሻፍገት ክምሰል ነሰአት ወፈዓልየት ለመምሬሕ ዲብ ለሔሰት ደረጀት ክምሰል ሀላ ወኪል ኤሬና ሐበራ። ክም ክፋል ናይላ እግል መራቀበት ፈዓልየት ለፋግራ መምሬሕ ዲብ ገሌ ቱጃር ለትረአ ቀላ ሓጃት አሳሲ፣ እብ ልጅነት መራቀበት መአሰሳት ምዴርያት ሙታብዐት ክምሰል ገብአት እቱ፣ እባ ምን ቃኑን በረ ላቱ ወራታት ለሸከው 74 ቱጃር ሄኒ ቅራመት ማል ክምሰል ቀረረት እቶም ተአመራ። እሊ ክና ዲብ እንቱ፣ ዲብ መዲነት ሰገነይቲ፣ ዲብ እዳራት ደዋይሕ ማይ ሰገን፣ ማይ ጉምዶም ወማይ ፊት ለሀለው ሸባባት ሰብ ምራድ እባ ወደው አትፋዝዖት፣ እግል 280 ዓኢላት ናይ እክል ምን አብያቶም እንዴ ፈግረው እግል ልሽቀው ለኢቀድሮ ሄኒ፣ አላት ሰደይት ክምሰል ወደው እግሎም ለበጽሐተነ ሐብሬ አፍሀመት። ሐይሳም ወሐይሳት መተቅብለት አክባር ዐድ እትለ ተምም ሀላ፣ ኮለ መትዐደይት አክባር ካርጅ። እብ ደረጀት ዐለም ብዝሔ ላብ ኮቪድ 19 ለሞተው ዝያድ 156,000 ናይላ ጸባጠው ሄኒ፣ ዲብ ዝያድ 2,270,000 ዜድ አካላ። እሊ ልሸረሕ ለሀላ እግዳ መርከዝ ለገሽለት ጋብእ ዲበ ህሌት አሜሪካ፣ ዲብ ዮም 17 አብሪል ዝያድ 32,000 ሐደይስ ሕማም ሰበት ሰጀለው፣ እበ ሕማም ለጸባጠው ዲብ ዝያድ 710,000 ሐቆለ ዜዳቱ። እት አሜሪካ ዲብ አሜን ለሃ ሐድ 2,600 ነፈር እበ ቫይረስ ሰበት ሞተው፣ ብዝሔ ለሞተው ዲብ ዝያድ 37,000 ወቀላክ ሀላ። ምናተ እዳረት ርኢስ ትራምፕ እግል ራቀቦት ለገሽለት ቅሩር ለሀላ ናይ ሐረከት መኔዕ ወሽሩጣት ማሕበራይ መትረየም እግል ልትራፋእ ቃድር ምንመ ለሀላ ሊካ እዱቁባ ክምሰል ሀላ ተሐበራ። ረፌዕ ለመኔዕ ዲብ ሜርሐት ውላየት ክምሰል ለአተንክብ ለሸርሐ ርኢስ ትራምፕ፣ ዲብ ዮም 17 አብሪል ዲብ ናይ ብሕታ እተ አፍገራያ ሐብሬ፣ መዋጥኒን ለራፍዖ መኔዕ እግል ልሽፈግ ጨቀጥ እግል ሊዴ ልኩይ ሀላ። እብሊ ህኒ ዲብ ብዝሓት ውላያት አሜሪካ ገሽለት ኮሮና ቫይረስ እግል ትትከረዕ ለትነሰአት ምስዳር እግል ልትረፋዕ ለጠልብ አሴራር ሰላም ክምሰል ገብአ ዔማታት አክባር ሸርሐያ። እብ ጀህት ብዕደት ዲበ ሐልፈ 24 ሰዓት ዲብ እስፓንያ ሐድ 700፣ ዲብ ኢጣልያ ሄኒ ሐድ 600 ነፈር እብ ኮቪድ 19 ማይታም ሀለው። እሊ ክና ዲብ እንቱ ክል አምዕል ሞት ዝያደ 800 ነፈር ሰጅል ለህሌት ብሪጣንያ፣ እብ ዓመት ዝያድ 15,000 መይቶ እት ሀለው፣ ዝያድ 114,000 ሄኒ እበ ሕማም ጽቡጣም ሀለው። እሊ ክና ዲብ እንቱ፣ ሀይአት ቻይና ብዝሔላ ዲብ መዲነት ውሃን እብ ኮቪድ 19 ለሞተው እግል ልትአከዶ እባ ገብአ ተፍቲሽ፣ 1,209 እበ ሕማም ክምሰል ሞተው ክምሰል ተአከደ እንዴ ሸርሐው፣ ዲብ ዐድ እብ ዓመት እብ ኮሮና ቫይረስ ናይላ ሞተው ዕልብ ዲብ ዝያድ 4,600 ክምሰል ሀላ ሕቡራም ሀለው። እሊ ክና ዲብ እንቱ፣ መስኡል ሀይአት አርካን መክተብ ርኢስ ናይጄርያ እብ ኮሮና ቫይረስ እንዴ ጸበጠ፣ ዲብ 70 ሰነት ዕምሩ ክምሰል ሞተ ሕኩመት ለዐድ ዲብ ዮም 17 አብሪል አተምረት። ዲብ ዮም 24 ማርስ እበ ቫይረስ ክምሰል ጸበጠ ለሸርሐ ውቁል በዐል ሰልጠት ናይጄርያ፣ ሕማም ስከሪ ወብዕድ መሻክል ክምሰል ዐለት እግሉ ሀይአት ዓፍየት ናይጄርያ አተአምረው። ምጅልስ ሽዩክ ፈረንሳ እብ ሰበብ ኮሮና ቫይረስ እግል ለጀሌ ለትቀድር ከሳር እግል ትቅለል 110 ቢልዮን ዩሮ ሜዛንየት ሻፍገት እግል ትፍገር ቀረረ። ለዐባ ክፋል ሜዛንየት ምን ሽቁል ባጥራት ለሀለያ መአሰሳት ወሸሪካት ዲብ ሽቁል እግል ለሀለው ሰብ መቅደረት ዓፍየት ወቅሩር ለሀላ ማነ እቅትሳድ እቡ እንዴ ለገብአት እተን ዓኢላት ለልትሀየብ ክምሰልቱ ሀይአት ፈረንሳ ሐበረው። ውቁል ምጅልስ ፈረንሳ ለትመጽእ ሳምን ለሜዛንየት እግል ልሳድቅ እታ መስኢት ክምሰል ሀላ ልትሀደግ ሀላ። ሕኩመት ፈረንሳ መሻክል ኮሮና ቫይረስ እግል ተአንቅስ ሜዛንየት እግል ካልአይት ኢነት ክምሰል አፍገረት ተቃሪር ለሐብር። ቀደም እላመ 45 ቢልዮን ዶላር ክምሰል አፍገረት ለአፍህሞ። እተ ዐድ ምን ክፈለት ለሐልፈ አዋሬሕ ማርስ ለተዐለነ አዋጅ ኢፈጊር ምን ቤት እስክ ዮም 11 ወርሕ 5 እሙዱ ሰበት ሀላ፣ መሻክል እጅትማዕየት እብ ዕጹፋት እግል ልሳድፍ ክምሰል ቀድር ልትሐበር ሀላ። ዲብ ፈረንሳ እብ ኮሮና ቫይረስ ናይላ ሞተው አንፋር ዕልቦም ዲብ ሐድ 19,000 ለትጸበጠው ሄኒ ዲብ ሐድ 184,000 ዛይድ ሀላ። እት ሩስያ እብ ኮሮና ቫይረስ እግል ትጅረ ለትቀድር ሞት ወመትጻባጥ ዲብ ዘይድ መጽእ ሰበት ሀላ፣ መዋጥኒን ለነስእዎ ምስዳራት መትደጋግ እግል ለአተርዶ ርኢስ ቭላድሚር ፑቲን ላካ። ርኢስ ፑቲን እሊ ለሐብር ለሀላ፣ ዲብ ሩስያ ማለ 17 አብሪል ሌጠ ዝያድ 4000 ነፈር ሐደይስ ክምሰል ትጸበጠው ሐቆለ ሐበራቱ። ህቱ ሸዐብ ምነ ሕማም ዴራይ እግል ልትደገግ ሰብ መቅደረት ዓፍየት ህኒ እግል ሀወኖቱ ጅህዶም እግል ለአተርዶ አትፋቀዳ። እት ሩስያ ሕማም ኮሮና ቫይረስ እብ ቅሩባት ምንመ አንበታ፣ እትሊ ቅሩብ ወክድ ላኪን እብ ሸፋግ ለልዐ ክምሰል ሀላ ልሸራሕ። እብ አሳስ ተቅሪር ዓፍየት ናይለ ዐድ ሐድ 37,000 ነፈር እባ ሕማም ልትጸበጦ ተለው፣ ዝያድ 310 ህኒ ክምሰል ሞተው ተቃሪር ዓፍየት ናይለ ዐድ ለሐብሮ። ሐይሳም መተቅብለት ናይ ዮም ምሴት አክባር ትግሬ ዲብ እለ ታምም ሀላ፣ ምስል ለተሌ በርናምጃት ምሴት ኬር ወበርከት።